ܝܥܢܝ ܚܕ ܕܢܐ ܐܫܪܝ ܚܕ ܡܫܩܠܢܐ ܒܝܢ ܕܐܙܠ ܒܐܬܐ ܒܘܬ ܚܕ ܕܢܐ ܒܪܘܢܐ ܕܐܗܐ ܡܠܬ ܡܡܙܠ. ܐܝܟܐ آقای فرماندار ܚܒܪܐ ܕܝܝ ܒܩܒܠ ܠܗ؟ ܐܝܟܐ آقای فرماندار ܩܐ ܕܝܝ ܒܬ ܗܡܢ ܥܠܝ؟ ܐܝܟܐ ܐܢܐ ܟܐ ܡܨܢ ܚܝܠܢܐ ܐܬܢ ܟܠܢ ܡܢ فرماندار ܗܡܙܡܢ؟ ܐܝܟܐ ܐܢܐ ܟܐ ܡܨܢ ܐܬܢ ܐܙܠܢ ܙܕܩܐ ܗܩܘܝܬܐ ܡܢ فرماندار ܛܠܒܢ ܠܗܘܢ؟ ܬܢܐ ܒܒܐ ܚܘܫ، ܐܬܢ ܚܫ ܠܘܟ، ܗܪ ܐܬ ܒܠܘܟ ܬܝܠ ܠܘܝ ܒܕܪ ܕܘܠ ܕܝܘܟ ܟܠܢ ܗܡܙܡܚ. ܡܪܢ ܐܒܐ ܠܢ ܒܕܐ ܡܘ ܝܠܗ، ܡܘ ܠܐ ܝܠܗ، ܡܘ ܠܐ ܝܠܗ. ܐܢܝ ܩܨܬ̈ܐ ܐܕܝܘܡ ܒܐܬܝܐ ܝܢܐ ܚܫܬ ܒܒܐ. ܐܚܬܘܢ ܐܠܗܝܘܟܘܢ. ܐܢܐ ܓܢܝ ܐܠܗܝ ܡܫܝܚܝ ܟܠܗ ܗܝܡܢܘܬܝ. ܬܝܡܘܢ، ܐܢܝ ܬܠܬ ܫܢ̈ܐ ܚܘܪܕܝܐ ܟܐ ܐܫܢܐ، ܡܢܘܟܘܢ ܒܛܠܒܢ ܒܫܠܡܐ. ܡܢܘܟܘܢ ܒܛܠܒܢ ܒܚܘܒܐ. ܡܢܘܟܘܢ ܒܛܠܒܢ ܓܢܢ ܓܘ ܡܫܬܐܠܢ̈ܐ ܕܐܗܐ ܐܬܪܐ ܠܐ ܫܩܠܢܚ ܠܗ. ܗܝܟ ܚܕ ܡܢܢ ܠܐ ܝܘܚ ܒܝܕܥܐ ܩܘܕܡܐ ܚܝܐ ܝܘܚ، ܒܬ ܦܝܫܚ ܝܢ ܠܐ ܦܝܫܚ. ܩܕ ܩܐ ܝܘܡܐ ܐܚܪܢܐ تصمیم ܒܥܝܚ ܕܒܩܚ. ܐܚܢܢ ܓܘ ܕܐܗܐ ܐܬܪܐ ܪܒܐ ضرب المثل ܐܝܬܢ. ܒܐܡܪܐ سعدیا دی رفت، فردا نیست، همچنان خواهد گذشت، پس میان این و آن فرصت شمار امروز را. ܩܘܕܡܐ ܒܪ، ܩܘܕܡܐ ܕܒܐܬܝܐ ܝܠܗ ܙܐ ܒܬ ܥܒܪ ܕܐܙܠ ܐܕܝܘܡ. ܐܢܐ ܠܐ ܝܘܢ ܒܝܕܥܐ ܩܘܕܡܐ ܚܝܢ. ܐܢܐ ܠܐ ܝܘܢ ܒܝܕܥܐ ܩܘܕܡܐ ܐܗܐ ܫܘܦܪܐ ܕܝܘܟܘܢ ܚܙܢ ܝܢ ܠܐ ܚܙܢ. ܐܢܐ ܐܕܝܘܡ ܐܣܝܪܢ ܐܢ ܡܢܕܝܢ̈ܐ، ܐܢ ܩܨܬ̈ܐ، ܐܢ ܩܘܡܝܬ̈ܐ، ܐܢ ܛܠܒܝܬ̈ܐ، ܐܢ ܣܢܝܩܘܝܬ̈ܐ، ܐܢ ܐܗܘܠܬ̈ܐ ܕܐܝܬܢ، ܐܕܝܘܡ ܩܬܘܟܘܢ ܬܢܢ ܠܗܘܢ. ܩܕ ܩܘܕܡܐ ܕܒܐܬܝܐ ܝܠܗ ܐܚܬܘܢ ܓܢܘܟܘܢ ܡܨܝܬܘܢ تصمیم ܕܒܩܝܬܘܢ ܥܡܗ. ܗܝܟ ܥܕܢܐ ܠܐ ܡܨܚ ܚܕ ܩܐ ܕܗܘ ܐܚܪܢܐ ܣܝܡܠܬܐ ܥܒܕܚ ܐܙܠܚ ܡܢܬܚ. ܠܐ ܒܫܪܐ. ܐܕܝܘܡ ܪܒܝ ܩܫܐ ܕܪܝܘܫ ܓܘ ܥܘܡܪܐ ܟܪܘܙܘܬܐ ܩܕ ܐܝܬ ܗܘܐ ܠܗ، ܐܠܦ ܩܘܪ̈ܢܬܝܐ ܩܦܠܐܘܢ 13 ܐܡܝܪܗ ܣܝܡܘܢ ܬܐܘܡܘܢ ܩܪܝܡܘܢ ܠܗ، ܘܐܢܐ ܐܡܪܢ، ܘܟܢܫܐ ܕܐܕܝ ܠܐܟܐ ܝܠܗ ܒܘܫ ܙܘܕܐ ܡܢ ܕܗܝ ܓܘ ܥܘܡܪܐ ܒܐ. ܡܕܘܥܐ ܝܠܗ ܥܠ ܕܒܚܬܐ، ܡܕܘܥܐ ܝܠܗ ܥܠ ܚܘܒܐ، ܡܕܘܥܐ ܝܠܗ ܡܘܕܝ ܐܝܟܢܝܘܬܐ ܝܢܐ ܡܘ ܐܝܬܢ ܓܘܗ. ܐܢ ܐܢܝ ܫܡܥܚ ܠܗܘܢ، ܐܢ ܐܢܝ ܦܨܘܠܬܐ ܫܢܚ ܥܠܝܗܝ، ܐܢ ܬܚܡܢܚ ܥܠ ܕܐܢܝ ܒܢܝܬܐ ܐܙܠܚ ܡܢܬܝܢ̈ܐ ܝܘܚ. ܗܡܢܘܢ ܥܠܝ ܡܢܬܝܢ̈ܐ ܝܘܚ. ܪܒܐ ܐܝܟܢܝܘܬܐ ܐܝܬܢ ܦܨܘܠܝܬܐ ܦܝܫܐ ܝܢܐ ܫܘܢܝܐ. ܩܕ ܡܨܚ ܓܢܢ ܓܘ ܕܐܗܐ ܕܘܢܝܐ ܩܕ ܓܢܝ ܚܕܟܡܐ ܫܓܝܫܬܐ ܝܠܗ، ܓܢܢ ܡܡܛܚ ܠܗ ܒܣܠܡܬܘܬܐ ܠܒܪܙܐ. ܘܐܗܐ ܠܐ ܡܛܝܐ ܡܘܚܒ̈ܝ ܐܢ ܐܝܕܐ ܕܪܚܡܘܬܐ ܠܐ ܝܗܒܚ ܓܘ ܕܘܟܬܐ. ܐܗܐ ܠܐ ܡܡܛܝܐ ܠܢ ܗܝܟ ܕܘܟܐ ܐܢ ܠܐ ܝܬܒܚ. ܚܫܬ ܒܥܒܕܢ، ܐܢ ܒܣܡܐ ܠܘܟܘܢ ܐܢܐ ܚܒܪ̈ܢܝ، ܚܕܟܡܐ ܐܚܟܝ ܫܩܘܠܘܢ ܠܗܘܢ، ܚܕܟܡܐ ܬܚܡܢܘܢ ܘܠܐ ܚܪܬܐ ܪܦܝܡܘܢ. ܐܢ ܠܐ ܬܚܡܢܚ ܚܕܟܡܐ ܨܠܝ ܠܗ ܬܚܡܢܚ ܥܠ ܫܘ ܟܢܝܬܢ، ܟܝܘܢ ܕܝܢܘܣ ܒܪܝܢܐ ܩܬܢ ܠܘܡܐ ܒܐܬܝܐ ܝܠܗ ܥܠܢ. ܐܢܐ ܒܟܠ ܚܘܒܝ ܐܝܩܪܝ ܩܐ ܒܝܬ ܐܬܠܝܛܐ ܕܐܫܘܪ ܐܘܪܡܝ، ܒܟܠ ܚܘܒܝ ܐܝܩܪܝ ܩܐ ܕܐܢ ܦܪ̈ܨܘܦܐ ܕܝܢܐ ܬܡܐ، ܡܪܝ ܣܘܓܘܠܝ. ܐܝܢܐ ܚܕܟܡܐ ܩܨܬ̈ܐ ܒܐܬܝܐ ܝܢܐ ܩܐ ܐܘܡܬܢ، ܠܘܡܐ ܒܐܬܝܐ ܝܢܐ ܠܕܐܗܐ ܡܠܬ. ܓܪܓ ܐܢܝ ܚܙܝ ܠܗ. هیئت مدیره ܕباشگاه ܕܝܢ ܓܗܐ ܬܝܡܐ ܝܐ ܛܒܐ، ܡܘܕܝ ܬܝܡ ܫܕܘܪܐ ܝܠܗ ܓܘ ܡܝܕܢ، ܠܐ ܐܬܝܐ ܗܘܐ 10 ܕܢ̈ܐ ܓܘܠܐ ܐܟܠܐ ܗܘܐ. ܩܕ ܠܘܡܐ ܡܬܝ ܥܠܢ ܬܓܢܝ. ܐܬܝ ܠܘܡܐ ܡܬܝ ܥܠܢ ܣܢܝܬܐ، ܩܕ ܐܬܝ ܩܐ ܕܝܝ ܬܢܝ ܡܢ ܦܕܪܣܝܘܢ ܕܦܘܬܒܠ ܕܐܬܪܐ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܬܝ ܬܢܝ ܡܢܘܟܘܢ ܠܝܬ ܠܢ ܣܦܪܬܐ ܬܓܢܝ ܥܒܕܝܬܘܢ. ܐܢ ܐܚܢܢ ܬܝܡܢ ܚܕ ܦܪܟܐ ܬܚܡܢܚ ܗܘܐ ܠܗ، ܠܐ ܡܘܪܚ ܗܘܐ ܠܗ ܓܘ ܕܗܝ ܛܠܬܐ، ܬܠܬܐ ܗܝܟ ܡܩܪܡܚ ܗܘܐ، 10 ܗܝܟ ܠܐ ܡܩܪܡܚ ܗܘܐ. ܩܕ ܐܬܝ ܗܘܐ ܩܐ ܕܝܢ ܬܢܝ ܗܘܐ ܬܓܢܝ ܥܒܝܕܚ. ܝܠ ܙܥܘܪ̈ܐ ܫܕܪܚ ܓܘ ܡܝܕܢ ܛܒܐ. ܐܢܝ ܠܐ ܝܢܐ ܒܚܙܝܐ ܐܝ. ܐܢܝ ܒܐܬܝܐ ܝܢܐ ܒܐܡܪܐ ܓܘ 10 ܕܩܝܩ̈ܐ ܚܡܫܐ ܓܘܠ̈ܐ ܐܟܝܠܬ. ܐܗܐ ܬܓܢܝ ܝܠܗ. ܟܘ ܐܢܫܐ ܙܐ ܗܘܐ ܬܚܡܢܬܐ ܩܐ ܓܢܗ ܫܩܠ ܠܗ ܬܚܡܢ ܥܠܘܗ. ܐܝܢܐ ܐܢ ܚܕ ܦܪܟܐ ܝܬܒܚ، ܗܘܚ ܚܝܪܢ̈ܐ ܣܢܕܢ̈ܐ، ܚܕ ܦܪܟܐ ܐܢ ܐܚܘܢܘ̈ܬܐ ܡܘܚܒ̈ܐ ܕܝܝ ܩܕ ܓܘ ورزش ܕܡܠܬ ܗܘܝܐ ܝܠܗ ܟܪ، ܠܐ ܝܬܒܝ ܡܪܙܐ ܬܢܝ ܠܢ ܓܫܩܘܢ. ܗܪ ܐܚܟܝ ܝܬܒܝ انتقاد، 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 ܡܚܝܬܐ، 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 ܐܬܝ ܝܬܒܝ ܬܢܝ ܐܢܐ ܗܕܝܪܐ ܝܘܢ ܗܝܪܢ. ܡܐܝ ܚܘܫ ܠܗ ܕܝܐ ܚܕܪܘܢܐ ܗܘܝ ܦܪܨܘܦܐ ܕܩܕ ܗܝܪܝ ܠܗ. ܡܢ ܝܘܩܪܗ ܡܒܨܪܝ، ܡܢ ܛܥܢܗ ܡܒܨܪܝ، ܡܢ فشار ܕܥܠܡܐ ܡܒܨܪܝ، ܚܘܫ ܦܠܝ ܐܢ فشار ܥܠ ܦܪܨܘܦܐ ܦܪܝܫܐ ܦܝܫܝ. ܐܝܢܐ ܪܒܐ ܗܕܟܐ ܗܓܬܐ ܒܐܬܝܐ ܝܢܐ ܩܐ ܡܢܢ. ܘܟܠܗ ܐܢܝ ܐܝܟܢܝܘܬܐ ܝܢܐ ܒܐܬܝܐ ܝܢܐ ܒܪܝܐ ܝܢܐ ܒܪܚܫܐ. ܐܢܝ ܟܠܗ ܐܗܘܠܬܐ ܗܘܐ ܩܕ ܝܗܘܐ. ܐܝܢܐ ܓܘ ܕܐܢܝ ܡܬܚܐ ܕ89 ܝܪܚܐ ܕܥܒܪ، 8 ܝܪ̈ܚܐ، ܩܕ ܥܒܝܪܢ ܓܘ ܡܘܬܒܐ ܢܡܘܣܝܐ ܕܐܬܪܐ، ܒܥܝܢ ܬܢܢ ܥܠ ܐܝܩܪܘܟܘܢ، ܪܒܐ ܬܦܩܝܬ̈ܐ ܗܘܝܐ ܠܝ، ܠܐ ܐܚܟܝ ܒܢܘܫܝ، ܐܢܐ ܡܐܟ ܡܫܬܐܠܢܐ ܕܐܝܙܓܕܐ ܕܚܣܝܪܘܝܬ̈ܐ، ܐܢܐ رئيس ܕمجمع نمایندگان ܕܐܪܡܢܝ̈ܐ، ܝܗܘܕܝ̈ܐ، ܙܪܕܘܫܬܝ̈ܐ ܐܬܘܪ̈ܝܐ. ܒܝܕܥܝܐ ܝܬܘܢ ܓܘ مجلس ܟܠ استان نمایندگان ܐܝܬܠܗܘܢ ܚܕ مجلس، ܚܕ مجمع، مجمع نمایندگان استان. ܣܗܡܐ ܙܘܕܐ ܩܨܬ ܕܩܕ ܩܘܡܢ ܗܕܝ نمایندگان مجمع آذربایجان غربی ܐܢܐ ܓܘܗ ܝܘܢ، ܝܥܢܝ 12 نماینده ܝܠܗ، ܐܢܐ نماینده ܐܢܫ 13. ܓܘ ܓܡܥܝܬ̈ܐ ܟܐ ܓܡܥܝ ܝܬܒܝ ܗܘܝ ܩܕ ܐܙܠܝ. ܫܝܬ ܐܬܝܐ ܝܢܐ ܩܨܬ ܕܣܢܝܩܘܝܬ̈ܐ ܕܡܕܝܢܬܐ، استان ܐܝܬܠܗ، ܟܠܗ ܗܓܘܝܢܐ ܣܪܘܦܐ ܝܢܐ، ܛܠܒܝܬ̈ܐ ܦܝܫܐ ܝܢܐ ܛܠܝܒܐ، ܩܕ ܬܚܡܢܝܬ̈ܐ، ܬܪ̈ܥܐ ܦܝܫܐ ܝܢܐ ܝܗܒܐ، ܡܘܝܕܠ ܐܡܙܝ ܒܥܕܝܢܐ، ܟܠܗ ܐܢܐ ܡܩܪܘܒܐ ܝܢܐ ܩܕ ܐܬܝ ܐܙܠܝ ܦܨܠܬܐ ܫܢܝ ܐܠܗ ܐܙܠܝ. ܐܚܢܢ ܙܐ ܚܡܫܐ ܓܢܬ̈ܐ ܩܐ ܓܢܢ ܐܝܬܠܢ مجمع. ܝܥܢܝ ܟܐ ܓܡܥܚ ܚܡܫܐ ܓܢܬ̈ܐ ܚܕܪ̈ܘܢܐ ܕܐܘܝܕܠܐ، ܒܝܬܒܚ ܥܡ ܐܘܝܕܠܐ ܒܗܡܙܡܚ، ܦܓܚ ܩܕ ܩܨܬ ܕܒܥܝܐ ܝܘܚ ܡܘܕܝ ܝܢܐ، ܐܢܝ ܡܘܝܕܠ ܛܠܒܚ. ܟܬܒܐ ܟܬܒܚ ܫܕܪܚ ܠܗܘܢ، ܟܐ ܟܬܒܚ ܠܗܘܢ، ܚܡܫܘܢܬܢ ܐܡܙܐ ܟܐ ܥܒܕܚ ܠܗܘܢ، ܝܗܒܚ ܠܗܘܢ، ܒܥܘܝܬ̈ܐ ܡܩܪܒܚ ܠܗܘܢ. ملاقات ܕܒܥܝܚ ܗܘܝ ܠܢ، ܚܙܚ ܚܡܫܘܢܬܢ ܒܝܬܒܚ، ܡܢ ܚܕ وزير، ܡܢ رئيس جمهور، ܡܢ قوة قضاییه، رئیس مجلس، ܫܪܟܐ ܟܠ ܕܝܘܦܐ ܕܩܕ ܐܝܬܢ، ܚܙܚ ܒܝܬܒܚ. ܐܗܐ سیاست ܝܠܗ ܩܕ ܐܕܝ ܒܘܫ ܙܘܕܐ ܒܪܚܫܚ، ܩܡܬܐ ܟܠ ܚܕ ܓܢܗ ܒܬ ܐܙܠ ܗܘܐ، ܓܘ ܚܕܟܡܐ استثناءات ܒܬ ܐܙܠܚ ܥܡ ܐܘܝܕܠܐ. ܐܝܢܐ ܐܕܝ ܬܦܩܝܬܢ ܟܠܗ ܡܘܓܙܐ ܝܘܚ ܒܝܕ ܐܗܐ ܐܝܟܢܝܘܬܐ، ܩܕ ܐܙܠܚ ܥܠ ܕܐܢܝ ܟܠܚ ܗܡܙܡܚ. ܓܘ ܪܒܐ ܐܝܟܢܝܘܬܐ ܚܕ ܕܐܢܐ وزير ܒܬ ܝܕܥܢ ܠܐ ܐܡܪܚ ܠܗ ܫܪܟܐ. ܝܥܢܝ ܛܘܦܣܐ ܡܚܢ ܠܘܟܘܢ، وزیر ܕإرشاد ܐܬܐ ܠܗ ܚܕ ܕܐܢܐ ܕܫܬܐ ܡܘܬܝ ܠܗ، ܠܐ ܡܘܕܐ ܒܘܬ ܚܛܪ توهین ܘܠܐ ܡܘܕܐ ܡܘܕܝ، ܓܡܥܝ ܐܬܝ ܝܬܒܝ، ܐܚܢܢ ܠܐ ܚܫܚ ܫܪܟܐ. ܐܕܝܘܡ ܡܚܝܢܐ ܬܠܝܦܘܢ ܩܘܕܡܐ ܓܡܥܬܐ ܕܐܝ. ܡܚܝܢܐ ܬܠܝܦܘܢ ܩܡ ܠܝܬܘܢ ܐܬܝܐ، ܐܡܪܝ ܩܡ ܚܘܠܚ ܐܚܢܢ ܛܠܬܐ ܕܝܘܟܘܢ. ܐܢܬ ܐܕܝܘܡ ܐܢܝ ܛܠܒܬ ܩܘܕܡܬܐ ܠܝܬܚ. ܡܢ ܐܕܝܘܡ ܠܒܬܪ ܛܠܒܝܬܘܟ ܚܕ ܝܪܚܐ ܩܡ ܥܕܢܐ. ܐܢ ܩܕ ܐܢܐ ܥܕܢܐ ܒܛܠܒܢ ܚܕ ܝܪܚܐ ܥܕܢܐ ܝܗܒܬ ܩܐ ܕܝܝ، ܚܕ ܝܪܚܐ ܙܐ ܚܛܪܓܡܥܝ ܐܢܐ ܥܕܢܐ ܒܝܗܒܢ ܩܕ ܐܬܝܢ ܟܣ. ܝܥܢܝ ܐܢܝ ܐܝܟܢܝܘܬܐ ܐܕܝ ܡܪܝܘܙܐ ܝܘܚ ܒܝܕ ܐܗܐ ܦܨܠܐ ܒܪܚܫܚ ܠܗ ܩܕܡܝܐ. ܟܡܐ ܕܐܢܝ ܬܦܩܝܬ̈ܐ ܒܝܢ ܝܠܗ، ܚܕ ܬܦܩܬܐ ܒܝܠܗ ܠܢ ܐܚܢܢ ܒܬܪ ܗܡܙܡܝܬ̈ܐ ܩܕ ܐܝܬ ܗܘܐ ܡܢ آقای احمدی‌نژاد، ܡܘܬܝ ܠܗ ܥܕܢܐ ܚܫܠܢ ܬܒܠܢ ܡܢܗ ܗܘܡܙܡ ܠܢ، ܟܡܐ ܥܕܢܐ ܩܨܬ ܡܢܗ ܗܘܡܙܡ ܠܢ. ܗܪ ܐܕܝܘܡ ܡܚܝ ܗܘܐ ܬܠܝܦܘܢ ܐܕܝ ܩܘܠܘܠ ܝܢܐ ܬܠܝܦܘܢ ܩܡ ܡܚܝ ܠܝ ܩܕ ܐܢ ܟܬܒܐ ܕܝܗܒܐ ܝܬ ܗܘܐ، ܐܕܝ ܡܬܚ ܠܗܘܢ ܩܘܕܡܐ ܓܘ قضیه ܝܘܚ ܓܘ مجلس، دستورات ܕܩܕ آقای رئیس جمهور ܝܗܒܐ ܠܢ. ܟܡܐ ܥܕܢܐ ܟܬܒܐ ܟܬܝܒܘܢ ܗܘܐ، ܠܐ ܗܘܐ ܓܘܘܒܐ، ܟܬܒܐ ܩܐ ܗܝܪܝܬܐ. ܫܒܥܐ ܬܡܢܝܐ ܡܘܪ̈ܕܐ ܐܝܬ ܗܘܐ ܠܢ. ܦܪܨܘܦܐ ܕܩܕ ܣܢܝܩܐ، ܝܥܢܝ ܣܢܝܩܐ بتمام معنی ܣܢܝܩܐ. ܦܪܨܘܦܐ ܕܩܕ ܠܚܡܐ ܕܐܟܠܬܐ ܠܝܬ. ܟܬܒܐ ܟܬܝܒܐ ܝܢ ܗܘܐ، درخواست ܥܒܝܕܐ ܝܢ ܗܘܐ ܩܕ ܩܐ ܕܐܢܝ ܟܘܢ ܚܕ ܟܡܐ إمكانات ܐܝܬܢ ܓܘ اختیار رئیس جمهور، ܗܠ ܐܕܝ ܚܕܪܝܐ ܡܘܪ̈ܕܐ ܒܝܝ ܝܢܐ ܩܕ ܐܢܐ ܗܝܪܝܬܐ ܒܝܕܝ ܝܢܐ ܙܐ ܚܝܫܐ ܝܢܐ، ܩܕ 1 ܡܠܝܘܢ، 2 ܡܠܝܘܢ، 3 ܡܠܝܘܢ ܒܠܐ ܐܒܣ مثلاً ܝܗܒܢܐ ܩܐ ܕܐܢܝ ܩܕ ܩܡܝ ܐܬܝ ܐܙܠܝ ܣܢܝܩܘܝܬܐ ܕܡܪܥܐ ܐܝܬܠܗܘܢ، ܚܕ ܣܢܝܩܘܝܬܐ ܐܝܬܠܗܘܢ ܐܬܝ ܐܙܠܝ ܠܐ ܡܘܕܐ ܟܠܝܬܐ ܕܚܕ ܕܐܢܐ ܦܪܨܘܦܐ ܩܬܗ ܕܣܬܘܪ ܝܗܒܐ ܝܠܗ ܟܠܝܬܐ، ܚܪܬܐ ܩܐ ܒܝܬ ܡܝܬܘܬܐ 2 ܡܠܝܘܢ̈ܐ ܝܗܒܐ ܝܢܐ، ܫܪܟܐ ܗܕܟܐ ܩܨܬ̈ܐ. ܓܘ ܕܐܗܐ ܫܢܬܐ ܩܘܪܒܐ ܬܡܢܝܐ ܕܐܢܝ ܟܬܒ̈ܐ ܟܬܝܒܐ ܝܢܐ، ܗܝܟ ܚܕ ܡܢܗ ܠܐ ܝܗܘܐ ܓܘܘܒܐ. ܩܕ ܚܕ ܡܢ ܡܥܒܪ̈ܐ ܕܐܢܝ ܟܬܒ̈ܐ ܡܘܬܐ ܠܝ، ܐܡܝܪܝ ܐܗܐ ܗܘ ܡܢܕܝ ܝܠܗ، ܐܡܝܪܝ ܩܐ ܕܝܘܟ ܠܐ ܐܡܝܪܝ ܠܐ ܓܘܘܒܐ. ܐܝܢܐ ܐܗܐ ܝܠܗ. ܐܕܝܘܡ ܐܡܝܪܘܢ ܩܕ ܟܠ ܐܢܬ ܟܬܝܒܐ ܝܠܗ ܩܘܕܡܐ ܡܬܚ ܠܗܘܢ ܓܘ قضية. ܐܡܝܪܝ ܐܪܒܥܐ ܫܢ̈ܐ ܒܫܩܠܐ ܝܢܐ. ܐܢܝ ܛܠܒܝܬ̈ܐ ܒܝܠܐ ܠܢ رئيس جمهور، ܣܗܡܐ ܙܘܕܐ ܙܐ ܓܘ ܕܐܢܝ ܬܦܩܝܬ̈ܐ ܗܡܙܡܢܐ ܐܢܐ ܒܥܝܢ بعنوان ܕرئيس ܕܡܓܡܥ. ܐܢܝ ܐܚܪ̈ܢܐ ܙܐ ܬܝܒܐ ܝܢܐ، ܐܝܬ ܐܢ ܚܕ ܕܐܢܝ موضوع خاص ܐܝܬ ܠܗܘܢ، مثلا ܐܪܡܢܝ̈ܐ ܐܝܬ ܠܗܘܢ، ܝܗܘܕܝ̈ܐ ܐܝܬ ܠܗܘܢ، ܙܪܕܘܫܬܝ̈ܐ، ܐܢܝ ܙܐ ܒܐܬܝܐ ܝܢܐ ܐܝܢ ܬܢܘܝܐ ܝܢܐ ܡܬܪܚ ܘܗܘܢܐ ܪܫܐ. ܐܡܝܪܝ آقای رئیس جمهور، ܚܕ ܕܐܢ ܩܒܠܬܐ ܓܘܪܬܐ ܐܝܬ ܠܝ، ܐܬܢ، ܐܡܝܪܝ ܩܕܡܬܐ ܛܥܢ ܡܢܬܐ ܡܢܘܟ، ܫܒܥܐ ܫܢ̈ܐ ܩܐ ܕܝܢ ܒܘܕܓܐ ܝܘܬ. ܐܕܝܐ ܐܗܐ ܒܘܕܓܐ ܐܚܪܝܬܐ ܡܢܘܟ ܒܛܠܒܢ، ܚܕ ܫܘܚܠܦܐ ܝܗܒܬ ܠܢ. ܫܒܥܐ ܫܢ̈ܐ ܒܘܕܓܐ ܕܝܢ ܐܬܝܬ ܠܗ ܡܢ 1 ܡܠܝܪܕ ܫܘܪܝܬ ܠܗ، ܐܬܝܬ ܠܗ ܡܛܝܬ ܠܗ، ܐܕܝܐ 4 ܡܠܝܪܕ ܝܠܗ. ܩܕ ܩܐ ܚܣܝܪܘܝܬ̈ܐ ܝܗܒܢ. ܐܡܝܪܝ ܗܠ ܐܕܝܘܡ ܡܢ 40 ܩܐ 100 ܠܥܠ ܐܗܐ ܒܘܕܓܐ ܠܐ ܝܠܗ ܒܫܬܝܬܐ ܩܐ ܕܝܢ. ܗܡܫܐ ܚܘܬ 40 ܩܐ 100 ܐܬܝܬ ܠܗ. ܝܥܢܝ 4 ܡܠܝܪܕ ܐܬܝܬ ܠܗ، 1 ܡܠܝܪܕ 400 ܝܗܒܢܐ، 1 ܡܠܝܪܕ 300، 500، ܓܗܐ ܚܕ ܫܢܬܐ ܕܥܒܪܗ 1 ܡܠܝܪܕ 600 ܡܠܝܘܢ̈ܐ ܝܗܒܢܐ. ܐܡܝܪܝ ܐܕܝܐ ܒܥܝܢ ܐܗܐ ܒܘܕܓܐ ܕܝܢ 100 ܩܐ 100 ܝܗܒܬܐ، ܕܣܬܘܪܐ ܝܗܒܐ. ܝܥܢܝ ܕܣܬܘܪܐ ܝܗܒܐ ܠܗ، رسما ܗܪ ܬܡܐ ܛܠܒ ܠܗ ܩܕ رئیس راهبردی آقای مرادی ܩܪܝܬܘܢ ܠܗ، ܝܬܘܢ ܗܡܙܡܢ ܡܢ ܐܗܐ ܒܢܘ ܟܬܒܐ ܙܐ ܐܬܐ ܠܗ ܩܕ ܕܣܬܘܪ ܝܗܒܐ ܠܗ. ܐܡܝܪܝ ܗܠ ܐܕܝܘܡ ܩܘܪܒܐ ܚܕ 20 ܟܡܐ ܝܘܡܢ̈ܐ ܩܕܡ ܐܕܝܐ ܗܡܙܡ ܬܦܩܬܢ ܝܗܘܐ، ܗܠ ܐܕܝܘܡ ܗܠܐ ܠܐ ܝܠܗ. ܐܕܝܐ ܟܡܐ ܙܐ ܛܒܐ آقای مرادی ܗܠܐ ܐܝܕܢ ܠܐ ܝܠܗ ܡܛܝܬܐ ܥܠܘܗ، ܣܒܒ ܐܢܝ ܓܡܥܝܬ̈ܐ دولت ܘمجلس ܩܕ ܐܝܬ ܠܗܘܢ ܒܪܚܫܢܐ ܥܠܗ، ܩܕ ܐܬܐ ܐܙܠ. ܐܡܝܪܝ ܝܥܢܝ 12 ܫܢ̈ܐ ܐܚܢܢ ܥܕܢܐ ܒܛܠܒܚ، ܟܠ ܬܪܥܐ ܕܬܟܬܘܟܘܟ، ܩܕ ܡܨܚ ܬܦܩܬܐ ܗܘܝ ܠܢ ܒرهبر، ܗܡܙܡܚ. ܐܡܝܪܗ ܡܘ ܒܥܝܬܘܢ؟ ܐܡܝܪܝ قصاص ܒܥܝܢ ܗܡܙܡܢ ܐܡܝܪܗ. ܒܥܝܢ مادة 881 ܗܡܙܡܢ ܐܡܝܪܗ. ܣܒܒ ܐܚܢܢ 198 ܕܐܢܝ ܪܐܝ ܓܘ مجلس هفتم امضا ܓܘܡܝ ܠܢ، ܩܕ ܐܗܐ ܕܘ فوریت ܥܒܕܝ ܠܗ، آقای حداد ܐܕܝ رئیس مجلس ܠܐ ܫܒܩ ܠܗ ܕܘ فوریت ܥܒܕܝ ܠܗ، ܐܡܝܪܗ ܐܕܝ ܡܢ ܕܐܗܐ ܥܕܢܐ ܓܘ کمیسیون قضایی ܕܡܟܬܒ ܠܗ. ܫܘܪܝܐ ܕمجلس ܬܡܢܝܐ ܡܢ آقای لاریجانی ܗܘܡܙܡ ܠܢ ܕܡܟܬܒ ܠܗ. ܫܘܪܝܐ ܕܐܗܐ مجلس ܡܢܕܪܫ طرح ܝܗܒܠ ܠܢ، ܩܕ ܚܫܬ ܠܗ کمیسیون قضایی ܟܠܝܐ ܝܢܐ ܥܠܘܗ ܦܝܫܐ. ܗܡ قصاص ܕܝܢ، ܗܡ مادة 881 مکرر قانون مدنی، ܩܕ ܐܗܐ قانون مدنی مکرر 881، ܫܢܬܐ ܕ1316 رضا شاه تصویب ܡܘܒܕ ܗܘܐ ܠܗ. ܩܕ مسلمان از کافر ارث نمی‌برد. ܩܕ ܐܡܪܢ ܐܢܐ ܟܠܢ ܡܫܠܡܢ̈ܐ، ܒܪܘܢ ܕܝܝ ܡܫܠܡ ܝܠܗ، ܐܢܐ ܡܝܬܢ. ܒܪܘܢܐ ܕܝܝ ܐܪܣܝܐ ܕܝܠܗ ܒܘܠܠܐ، ܐܢܐ ܚܘܠܢ ܟܦܪ ܩܕ ܐܪܣܝܐ ܝܢܐ ܝܢ ܡܫܠܡܢ̈ܐ ܐܬܐ. ܐܚܪܢܐ توجیه ܩܕ ܥܒܝܕܘܢܐ، ܐܢ آیت‌الله شاهرودی ܗܘܝ ܗܘܐ ܦܝܫܐ ܚܕ ܫܢܬܐ ܦܫ ܗܘܐ، ܐܚܢܢ ܐܙܡܚ لایحه ܕܝܗ ܗܠܝ ܗܘܐ، ܡܚ قصاصܢ ܗܠܝ ܗܘܐ، ܟܠ ܐܢܬ ܒܕ ܐܬܝ ܗܘܐ ܩܙܝ ܗܘܐ. شهادت ܙܐ ܚܕ ܡܢ موارد ܝܠܗ ܩܕ ܐܝܢ ܙܐ ܐܕܝܐ ܥܠܘܗ بحث ܐܝܬܢ، ܝܥܢܝ ܚܕ سری ܕܘܟܢ̈ܐ ܩܘܒܠܘܢܐ ܚܕ حالت ܕرویه ܒܥܝܐ ܐܬܝܐ ܗܘܝܐ. بعنوان ܕܚܕ رویه شهادت، ܝܥܢܝ ܐܕܝܐ ܦܠܫܢ، ܐܕܝܐ ܠܐܟܐ ܕܘܟ ܚܕܟܡܐ ܦܪܨܘܦܐ ܠܐܟܐ، ܚܕ ܦܠܫܐ ܗܘܐ ܬܠܬܐ ܕܐܢܝ ܡܫܠܡܢ̈ܐ ܐܬܝ ܪܝܐ ܒܝ، ܬܢܝ ܐܓܐ ܓܢܝܐ ܕܝܘܢܬܢ ܠܐ ܡܚܝܠܗ، ܠܐ ܡܘܕܐ ܐܝܕܐ ܕܐܒܐ ܫܡܝܛܐ ܥܠ ܟܠܘܟܘܢ ܐܚܬܘܢ ܣܗܕܘܬܐ ܝܗܒܝܬܘܢ، ܐܕܝܢ ܬܠܬܐ ܓܢܝܐ ܦܝܫܐ ܩܘܒܠܬܐ، طبق ܕشرط ܩܕ ܐܝܬܠܗ. شهادت غیر مسلمان در مقابل شهادت مسلمان ܗܝܟ ܡܢܕܝ. ܐܢܝ ܬܠܬܐ ܕܐܢܝ مورد ܝܢܐ ܩܕ شرعي ܝܢܐ ܚܝܫܢ ܐܬܝ ܐܙܠܝ، ܩܕ آیت‌الله شاهرودی ܥܠ ܩܨܬ ܕماده 881 ܐܬܝܐ ܝܠܗ ܩܘܪܒܐ 40 ܦܬܘܬ̈ܐ ܚܕ ܟܬܒܘܢܐ ܦܘܠܛܐ. ܩܕ ܐܚܢܢ ܐܘܢ ܙܒܢܢ ܓܘ ܩܘܡ چاپ ܝܗܘܐ ܡܘܝܐ ܠܢ ܩܕ ܟܠ نمایندگان، ܩܕ ܟܠ نماینده ܚܕ ܡܢ ܚܕ ܕܐܢܝ. ܟܠ دیدگاه ܘܟܠ مثبت ܩܕ ܐܬܝܐ ܐܙܠܐ، ܪܒܐ ܡܢܗ ܐܢܟܘܪܢ. ܝܥܢܝ ܗܪ ܐܝܬ ܗܘܐ ܠܢ ܚܕ 40 ܝܘܡܐ ܩܕܡ ܐܕܝ ܡܢ آقای لاریجانی ܡܢܕܪܫ ܗܡܙܡܬܐ، ܐܡܝܪܢ ܗܡܙܡܚ ܠܗ ܐܚܪܢܐ، ܐܢ مطبوعاتی ܙܐ ܗܘܝܐ ܒܕ ܥܒܕܚ ܠܗ ܗܠ ܐܕܝܘܡ ܠܐ ܚܒܝܕܘ. ܟܡܐ دلیل ܐܝܬܢ ܩܕ ܐܗܐ ܡܢܕܝ ܒܠܟܐ ܒܫܢ̈ܐ ܠܐ ܝܠܗ ܦܝܫܬܐ ܥܠܘܗ ܗܡܙܡܬܐ، ܐܢܟܪܬܐ ܝܠܗ. ܟܡܐ ܟܐܢ ܐܝܬܠܢ موارد ܩܕ ܐܕܝ ܓܡܠܬܐ ܩܘܘܡܐ ܝܢܐ، ܩܘܘܡܐ ܝܢܐ. ܚܕ ܐܢܐ ܒܝܬܘܬܐ ܐܬܝܬ ܠܗ ܚܫܬ ܠܗ ܠܡܒܕܐ ܡܘܫܠܡܬܐ ܝܠܗ ܓܘ ܣܢܢܕܓ، ܚܫܬ ܠܗ ܡܘܫܠܡܬܐ ܝܠܗ. ܝܡܐ، ܒܪܘܢܗ ܓܘ ܐܡܪܝܟܐ ܒܚܝܐ، ܒܪܬܗ ܓܒܝܪܬܐ، ܠܡܒܕܐ ܐܬܝܢܐ ܚܫܢܐ ܡܘܫܠܡܐ ܝܢܐ ܩܕ ܡܘܕܝ؟ ܚܕ ܣܗܡܐ ܩܐ ܝܡܐ، ܩܐ ܝܡܐ ܕܡܘܬܢܐ، ܩܐ ܚܡܬܗ مثلا، ܚܕ ܣܗܡܐ ܠܐ ܝܗܒܝ. ܐܝ ܙܐ ܐܬܝܢܐ ܐܡܝܪܢܐ، ܐܚܬܘܢ ܡܘܓܒ ܒܕܘܢ ܓܘ ܦܪܡܝ ܐܬܝܢܐ درخواست انحصار وراثت ܝܘܢܐ بقانون ܕܥܕܬܐ، بقانون ܕܥܕܬܐ درخواست انحصار وراثت ܝܘܢܐ، ܚܪܬܐ ܐܬܝܢܐ ܚܫܢܐ ܩܕ ܐܚܢܢ ܡܫܠܡܢ̈ܐ. ܐܝ ܙܐ ܠܐ ܝܢܐ ܩܒܘܠܐ ܡܢܗ، ܐܝ ܡܫܠܡܬܐ ܙܐ ܫܒܘܩ ܡܢ ܥܒܝܪܐ ܚܫܬܐ ܚܕ ܡܢܕܝ ܐܚܪܢܐ. ܐܝܬܢ ܗܕܟܐ ܡܢܕܝܢ̈ܐ ܩܘܘܡܐ ܝܢܐ، ܒܪܝܐ ܝܢܐ ܩܕ ܐܬܝ ܐܙܠܝ. ܫܘܠܐ ܡܪܐ شرعاً ܪܒܐ ܐܡܡ̈ܐ ܓܘ ܕܒܪ ܡܢ ܕܐܢܝ 11 ܐܡܡ̈ܐ ܐܬܝܢܐ فتوى ܝܗܒܢܐ ܩܕ ܗܕܟܐ ܠܐ ܗܕܟܐ ܓܪܓ ܗܘܝܐ، ܐܝܬ ܐܬܝܬ ܠܗ قانون. ܝܥܢܝ ܝܠܗ ܐܝܢܐ قصاص ܘشهادت ܐܗܐ قانون ܠܐ ܝܠܗ. ܝܥܢܝ شهادت ܘقصاص قانون ܠܐ ܝܠܗ، ܐܗܐ مسئلة شرعي ܝܠܗ. ܝܥܢܝ ܟܠܢ شرعي ܝܠܗ، ܐܚܟܝ مادة 881 ܓܘ قانون مدني ܝܠܗ، ܩܕ ܫܡܢ، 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 ܝܥܢܝ ܬܢܝܢ، ܐܠܗܐ ܒܪܟ ܠܗܘܢ. ܩܐ ܝܘܡܐ ܓܘ ܫܢ̈ܐ ܕ1375 ܝܗܘܕܝ̈ܐ، ܐܪܡܢܝ̈ܐ، ܙܪܕܘܫܬܝ̈ܐ، ܐܬܘܪ̈ܝܐ، ܓܘ ܕܐܢܝ ܫܢ̈ܐ، ܐܠܗܐ ܒܪܟ ܠܗܘܢ، ܩܕ ܚܕ ܐܢܐ ܟܠܡܐ ܥܕܢܐ مكرراً، ܐܗܐ مادة 881 ܐܬܝܬ ܠܗ تصویب ܗܘܝܐ، ܚܕ ܚܒܪܐ ܠܐ ܝܢܐ ܗܡܙܘܡܐ، ܚܕ دفاعية ܠܐ ܝܢܐ ܥܒܝܕܐ، ܚܕ ܓܘܓܐ ܠܐ ܝܢܐ ܓܘܝܓܐ، ܩܕ ܚܕ ܐܢܐ مورد ܡܫܟܚܝ ܐܬܝ ܐܠܗ ܥܒܕܝ ܗܘܘ، ܒܠܟܐ ܕܗܘ ܝܘܡܐ ܡܨܝ ܗܘܐ ܐܬܝ ܗܘܐ ܠܐ ܐܬܝܐ ܗܘܐ ܐܗܐ مكرراً چاپ ܗܘܝܐ ܗܘܐ. ܐܚܪܢܐ ܐܕܝܐ ܐܬܝܬܐ ܝܠܗ ܒܪܚܫܐ ܚܕ. نهایتاً ܥܕܢܐ ܕܗܘܝܚ ܗܠ ܕܐܢܝ ܒܢܝܬܐ آقای احمدی‌نژاد ܐܡܝܪܗ ܟܬܒܐ ܗܠܘܢ ܠܗ ܩܐ ܕܝܝ، ܐܢܐ ܕܝܘܢ ܩܐ ܐܓܐ، ܟܘܢ ܟܠ ܬܪܘܫܒܐ ܐܝܬ ܠܗ ܒܬܪ ܟܘܬܪܢܐ ܬܦܩܬܐ ܒܝܗ، ܬܪܘܫܒܐ ܕܥܒܪܗ ܐܚܢܢ ܟܬܒܐ ܡܘܩܪܒ ܠܢ ܩܬܗ، ܐܡܙܐ ܥܒܕ ܠܢ، ܝܗܒܠ ܠܢ ܩܬܗ، ܩܕ ܠܘܒܠܘܠܗ ܝܗܒܠܗ، ܐܕܝܐ ܒܣܦܪܚ ܩܕ ܚܕ ܬܦܩܬܐ ܗܘܝ ܠܢ ܒآیت‌الله خامنه‌ای، رهبر ܕܐܬܪܐ، ܩܕ ܐܙܠܚ ܝܬܒܚ ܐܢܝ موارد شرعي ܡܢܗ ܗܡܙܡܚ ܠܗܘܢ، ܗܪ ܒܕܗܘ ܩܨܠܐ حکم حکومتی ܝܗܒܐ ܩܐ ܕܝܗ ܩܕ ܡܢ ܫܢܬܐ 1382 ܐܚܪܢܐ ܐܗܐ برابر ܒܝܬܐ ܝܠܗ. ܐܢܝ ܙܐ ܒܚܝܠܐ ܕܐܠܗܐ ܓܘ ܕܐܗܐ ܫܢܬܐ 2013 ܒܚܝܠܐ ܕܡܫܝܚܐ، ܡܫܝܚܐ ܕܗܘܐ ܗܝܪܢܢ، ܩܕ ܡܨܚ ܐܗܐ ܫܩܠܚ ܠܗ، ܟܘܢ ܚܡܫܢܬܢ ܪܒܐ مصر ܝܘܚ ܐܠܗ، ܪܒܐ ܦܨܘܠܬܐ ܫܢܘ ܝܘܚ، ܩܕ ܐܙܠܚ ܚܙܚ ܒܡܘܕܝ ܟܢܝܘܬܐ ܒܫܩܠܚ ܠܗ. ܬܦܩܬܢ ܒآقای احمدی‌نژاد ܚܕ ܬܦܩܬܐ ܪܒܐ ܨܦܝܝ ܗܘܐ، ܩܕ ܐܢܝ دستورات ܫܘܠܐ اقدامات ܕܩܕ ܥܒܝܕܐ ܝܠܗ، ܛܠܒܝܬ̈ܐ ܕܩܕ ܐܝܬ ܗܘܐ ܟܠܢܐܝܬ ܦܝܫ ܠܗܘܢ ܡܘܪܝܙܐ، ܩܕ ܐܙܠܝ ܚܕ ܐܢܐ ܛܠܒܬܐ، ܐܪܡܢܝܐ ܩܐ ܝܘܡܐ ܗܘܝܠܗ ܠܗ ܩܐ ܐܪܪܬ، ܟܘܢ ܐܪܪܬ أصلاً ܒܝܗܝ ܝܢܐ جميلة، ܝܥܢܝ أصلاً تیم ܕܐܪܪܬ ܐܕܝܐ عملاً فوتبال ܗܝܟ ܡܢܕܝ ܠܝܬ ܠܗ، ܚܕ ܐܢܐ تیم ܕوالیبال ܐܝܬ، ܡܚܠܝܬܐ بسکتبال ܒܢܘܢ ܐܝܬ ܠܗ، ܩܕ ܚܕ ܝܘܩܪܐ ܫܘܠܐ ܐܝܬ ܠܗ ܥܠ ܕܐܝܢ، ܩܕ ܡܪܐ ܠܐ ܒܫܘܪܐ ܐܝ ܒܨܘܪܬܐ ܐܚܟܝ ܩܐ نگهداری ܘܡܝܘ ܒܪܩܘܠ ܡܘܕܐ ܡܘܕܝ ܐܗܐ ܒܥܝܚ ܐܢܐ ܥܒܕܚ ܠܗ، ܚܕ حدود 780 ܡܠܝܘܢ ܣܢܝܩܘܬܐ ܐܝܬ ܠܗ ܩܕ ܐܚܟܝ ܡܨܝ ܡܝܘ ܒܪܩܘܠ ܝܠܗ ܠܐ تیم‌داری، ܩܕ ܡܨܝ ܚܡܝ ܠܗ، ܝܥܢܝ نگهداری ܠܐ ܐܬܝܐ ܚܪܒܐ. ܐܝ ܙܐ ܐܡܝܪܗ ܚܕ بررسی ܥܒܕܘܢ ܠܗ ܚܙܚ ܡܘܕܝ ܕܐܟܝ ܒܘܕܓܐ ܠܝܬ ܠܢ ܒܝܕܥܝܐ ܝܬܘܢ ܐܚܘܠܬܢ ܫܘܠܐ ܓܘ ܕܐܢܝ ܐܝܟܢܝ̈ܐ. ܬܦܩܬܐ ܗܘܝܠܗ ܠܢ ܒمدیر کل تربیت بدنی تهران، ܛܠܒܬܐ ܛܠܒ ܠܢ ܡܢܗ، ܩܐ ورزش ܕܝܢ ܗܘܝ ܗܝܪܢ. ܚܕ ܡܚܫܚܬܐ ܩܐ ܡܚܫܚ ܠܢ، ܩܕ ܥܠ ܕܐܝܐ ܐܝܟܢܝܘܬܐ ܚܕ ܓܘܓܐ ܗܘܝ ܠܢ، ܐܗܐ ܩܐ ܘܙܝܪ ܬܢܚ ܠܗ، ܩܕ ܐܬܝܐ ܗܘܝܐ. ܩܕ ܩܐ ܘܙܝܪ ܙܐ ܗܘܝܠܗ ܠܢ ܬܦܩܬܐ ܡܢܗ، ܩܐ ܕܐܗܐ مدیر کل ܙܐ، ܐܢܐ ܚܫܒܝ ܠܝ ܬܪܝ ܕܘܪ̈ܐ ܙܐ ܡܘܝܕܐ ܠܝ ܓܘ مجلس ܝܘܚ ܗܘܐ، ܚܫܒܝ ܠܝ ܐܘ ܙܐ ܐܬܐ ܠܗ ܓܘ ܓܡܥܬܐ، ܩܐ آقای عباسی، وزیر ورزش، ܛܠܒ ܠܢ ܩܕ ܗܝܪܬܐ ܩܐ ܕܝܢ ܥܒܕܝ ܩܐ ورزش. ܐܡܝܪܗ ܚܘܒ ܠܐ ܡܨܚ، ܠܝܬ ܠܢ ܐܢ إمكانات ܡܨܝܬܐ ܩܕ ܐܬܚ ܐܚܢܢ ܚܕ ܥܒܕܚ ܠܘܟܘܢ. ܐܡܝܪܗ ܡܘܕܝ ܡܚܫܚܬܐ ܐܝܬ ܠܘܟܘܢ؟ ܐܝ ܡܚܫܚܬܐ مدیر کل تهران ܝܗܒܐ ܠܗ، آقای نجف‌نژاد، ܐܬܐ ܠܝ ܩܬܗ ܐܡܝܪܝ ܐܚܢܢ ܒܥܝܐ ܝܘܚ ܩܐ ܕܝܢ ܚܕ هیئت ورزشی ܚܫܒܢܝ. ܚܕ ܩܢܘܢܐ ܐܝܬܢ ܓܘ تربیت بدنی، ܩܐ هیئت‌های ورزشی، ܐܕܝ هیئت ܘܪܙܫ ܦܘܬܒܠ، ܘܠܝܒܠ، ܒܣܟܬܒܠ، ܓܘ ܟܠ ܡܕܝܢܬܐ ܟܘܡܐ ܕܐܢܝ ܐܝܬܠܗܘܢ، ܐܢܝ ܩܕ ܡܨܝ إمكانات ܒܪܝ ܠܗܘܢ، ܐܬܝܐ ܝܢܐ صالونهای ورزشی ܩܕ سازمان تربیت بدنی ܐܝܬܠܗ، ܝܗܒܐ ܝܠܗ إجارة ܩܐ ܕܐܢܝ هیئت ورزشی. ܒܚܕ ܛܝܡܐ ܐܪܙܢ، ܝܗܒܐ ܝܠܗ ܩܐ ܕܐܢܝ ܩܕ ܐܢܝ ܐܙܠܝ ܡܚܕܪܝ ܠܗܘܢ، ܟܘ درآمد ܕܒܥܝܐ ܗܘܝ ܠܗ، ܐܗܐ درآمد ܗܘܝܐ ܩܐ ܓܢܗ هیئت ورزشی. ܩܘܒܠܐ ܠܗܘܢ ܩܕ ܟܬܒܐ ܙܐ ܟܬܒ ܠܢ ܝܗܒܠ ܠܢ ܩܕ ܐܬܝ ܚܕ ܕܢܐ صالون ورزشی ܝܗܒܝ ܩܐ ܕܝܢ ܐܬܘܪ̈ܝܐ، ܚܕ ܩܐ ܐܪܡܢܝ̈ܐ، ܚܕ ܩܐ ܗܘܝܕܝ̈ܐ، ܚܕ ܩܐ ܙܪܕܘܫܬܝ̈ܐ. ܩܕ ܐܬܚ ܐܙܠܚ ܥܠ ܕܐܝܐ ܗܘܝ ܠܢ ܓܘܓܐ، ܗܪܟܬܐ ܩܕ ܒܕܐܝܐ عنوان ܐܬܝ، ܚܪܬܐ ܙܐ ܓܘ دراز مدت، ܐܢ ܐܢܝ ܒܥܝܐ ܙܒܢܐ ܠܗܘܢ، ܩܕ عملاً، اصل 44 قانون اساسی ܒܝܕܥܝܬܘܢ، ܐܡܪܐ ܟܠ ܡܢܕܝ ܓܪܓ خصوصی ܗܘܐ، ܐܬܝ دولت ܣܪܛܢܐ، تشکل‌های دولتی ܟܠܗ ܣܪܛܢܝ، ܟܠ ܡܢܕܝ بخش خصوصی ܐܙܠ ܗܘܐ. ܗܝ ܥܕܢܐ ܙܐ ܒܥܝ ܙܒܢܝ ܠܗ، ܝܥܢܝ ܐܢ صالون ܒܙܒܢܝ ܠܗܘܢ ܩܐ ܕܝܢ. ܒأقساط، ܒܟܠ ܚܕ ܦܨܠܬܝ ܐܙܠܝ. ܐܕܝ ܥܠ ܕܐܝܐ ܦܘܠܚܢܐ ܝܘܚ، ܐܬܝܐ ܐܙܠ ܐܝܐ، ܩܘܒܠܘ ܠܗ ܒܣ ܙܐ ܩܕ ܦܨܘܠܬܐ ܫܢܝ. ܛܠܒܬܐ ܗܘܝܠܗ ܠܝ ܡܢܗ ܩܕ ܛܠܝܬ̈ܐ ܕܬܡܘܙ ܕܝܢ ܡܘܪܝ ܠܗܘܢ ܓܘ تقویم ورزشی ܕܐܬܪܐ، ܐܝܐ ܙܐ دستور ܝܗܒܠܗ ܩܕ بررسی ܥܒܕܘܢܐ ܐܬܝܐ ܐܙܠܐ، ܗܘܝܐ جزو تقویم ورزشی ܕܐܬܪܐ. ܐܚܪܢܐ ܐܢܝ ܟܬܘܢܝܬ̈ܐ ܩܕ ܐܚܢܢ ܒܥܝܢ ܝܠܗ، ܐܕܝܘܡ ܚܕ ܦܪܨܘܦܐ ܚܕܬܐ ܕܐܬܐ ܒܝܬܐ ܓܘ ܚܕ ܕܢܐ إدارة ܠܐܟܐ ܒܡܒܘܠ ܒܬ ܦܠܛ، ܛܠܝܬ̈ܐ ܒܬ ܛܠ، مجوز ܠܐ ܝܗܒܢ، ܝܗܒܢ، ܠܐ ܝܗܒܢ، ܐܢܐ ܓܗܐ مجوز ܝܗܒܢ، ܩܡ ܡܢ ܕܐܘܐ ܒܛܠܒܘܬ، ܩܐ ܕܐܗܐ ܡܪܒܘܬ ܠܐ ܝܠܗ، ܩܐ ܕܐܘܐ ܡܪܒܘܬ ܠܐ ܝܠܗ، ܩܐ ܕܝܠܗ ܟܠ ܐܢܝ ܡܢܕܝܢ̈ܐ ܩܛܝ ܐܙܠܝ، ܩܕ ܐܢܝ ܐܬܝ ܐܙܠܝ، ܟܠ ܒܘܕܓܐ ܝܘܫܘܠܐ ܕܐܬܝ ܬܡܝܡܬܐ ܗܘܝ، ܚܘܬ نظارت ܕܝܢ، ܓܫܩܬܐ ܕܝܢ، برگزارکنندگان، مجریان ܘܟܠ ܡܢܢ ܕܗܘܝ، ܩܕ ܐܬܚ ܐܙܠܚ ܐܝܐ برگزار ܥܒܕܚ ܠܗ ܐܙܠܐ. ܚܕ 50 ܡܠܝܘܢ ܬܘܡܢ̈ܐ، اعتبار ܫܢܬܐ ܕܥܒܪܐ دستور ܝܗܒܐ ܩܕ ܝܗܒܝ ܗܘܐ ܠܗܘܢ ܩܐ باشگاه، ܐܢܝ ܙܐ ܓܘ جریان ܝܢܐ ܩܕ ܒܚܝܠܐ ܕܐܠܗܐ ܒܠܟܐ ܬܠ ܦܪܩܬܐ ܕܫܢܬܐ ܓܘ ܕܐܢܝ ܥܕܢܬ̈ܐ ܕܐܢܝ ܚܕ ܬܪܝ ܝܪ̈ܚܐ ܐܝ ܙܐ دستور ܦܝܫܐ ܫܩܠܬܐ ܩܐ باشگاه ܕܠܐܟܐ، ܐܗܐ ܒܘܕܓܐ ܦܝܫܐ ܡܘܩܪܒܬܐ ܩܕ ܐܬܝܐ ܐܙܠܐ ܠܐܟܐ ܡܝ ܥܒܕܝ ܠܗ. ܬܦܩܝܬܢ ܒܪܚܫܢܐ ܡܢ آقای نیکزاد، ܬܦܩܬܢ ܓܢܝ ܦܪܨܘܦܐܝܬ ܗܘܝܠܗ ܓܘ کمیسیون عمران ܩܕ ܝܗܘܐ ܬܝܒܐ ܠܕܐܢܝ دستورات ܩܕ ܛܠܝܒܐ ܝܘܚ ܠܐܟܐ ܝܗܒܝ ܠܗܘܢ، ܟܠܢܐܝܬ ܚܕܐ ܓܗܐ ܐܚܪܬܐ ܙܐ تأکید ܥܒܝܕ ܠܝ ܩܕ پیگیری ܕܥܒܕܝ ܕܐܙܠܝ ܠܩܕܡܐ. ܐܕܝܐ ܐܝܟܢܝܘܬܐ ܕܐܬܪܐ ܟܠܢܐܝܬ ܐܠܝ ܩܪܘܟܘܢ ܬܢܘܢ ܚܕܟܐ، ܝܥܢܝ ܥܓܙܢܐ ܝܠܗ ܟܠܢܐܝܬ. ܓܘ جلسات غیرمحرمانه ܩܕ مرتباً ܐܢܐ ܥܕܢܬ̈ܐ مجلس ܐܝܬܠܗ بحث ܕܗܘܝܢܐ، ܗܡܙܡܝܬ̈ܐ ܓܘܓܐ ܐܝܟܢܝܘܬܐ ܩܕ ܐܝܬܢ. متأسفانه فشار ܩܕ ܐܕܝܐ ܥܠ ܐܬܪܐ ܝܠܗ ܙܘܕܐ ܡܢ لازم ܝܠܗ، فشار ܩܕ ܥܠܢ ܦܝܫܐ ܝܠܗ ܡܘܬܒܐ ܡܢ ܒܕܪ. ܚܕܟܡܐ ܛܘܦܣ̈ܐ ܒܥܝܢ ܡܚܢܘܟܘܢ ܐܚܟܝ ܝܕܥܝܬܘܢ. ܒܐܬܝܐ ܝܘܚ ܐܚܢܢ ܢܘܝܛܐ ܙܒܘܢܐ ܝܘܚ، مصوبه ܙܒܢܬܐ ܕܢܘܝܛܐ 2,800,000 ܒܘܫܟܐ ܝܗܘܐ ܓܘ ܝܘܡܐ، ܩܕ ܓܗܐ ܐܚܢܢ تصویب ܐܝܬ ܗܘܐ ܓܘ ܒܘܕܓܐ ܕܐܗܐ ܫܢܬܐ ܕ1391، ܩܕ ܐܚܢܢ ܓܗܐ ܝܘܡܐܝܬ ܢܘܝܛܐ ܙܒܢܚ ܗܘܐ. ܐܕܝܐ ܙܒܘܢܐ ܝܘܚ 600، 700,000 ܒܘܫܟܐ ܓܘ ܝܘܡܐ. ܐܢܝ ܦܝܫܐ ܝܢܐ ܙܘܒܢ̈ܐ، ܘܡܢܕܝ ܒܥܝܢ ܬܢܢܘܟܘܢ ܒܠܟܐ ܕܐܘܦ ܚܕ دلار ܓܘ ܐܬܪܐ ܠܐ ܝܠܗ ܒܪܐ. ܣܒܒ ܩܡ ܐܘܪܚܐ ܟܠܗ ܒܢܟ̈ܐ ܦܝܫܐ ܝܢܐ ܕܒܝܩܐ، ܩܕ ܙܘܙ̈ܐ ܕܢܘܝܛܐ ܠܐ ܓܗܐ ܕܪ ܥܠ ܐܝܪܢ. ܝܥܢܝ ܐܢܝ ܓܒ̈ܐ، ܐܢܝ ܐܝܟܢܝܘܬ̈ܐ ܕܝܢܐ ܒܪܝܐ ܝܢܐ، ܩܕ ܕܝܡ ܐܬܪܐ ܕܢܘܝܛܐ ܦܝܫܐ ܝܠܗ ܙܘܒܢܐ، ܐܚܢܢ ܡܢ ܕܗܘ ܐܬܪܐ ܓܗܐ ܡܢܕܝܢ̈ܐ ܕܝܗܒܐ ܝܘܚ ܝܗܒܝ ܠܗܘܢ ܩܬ معامله پایاپای. ܝܥܢܝ ܚܕ ܗܕܟܐ ܐܝܟܢܝܘܬܐ ܝܠܗ، ܐܗܐ بازار ܕܩܕ ܒܚܙܝܐ ܝܬܘܢ، ܩܨܬ ܕܐܪܙܐ ܒܐܬܝܐ ܝܠܗ، ܩܘܘܡܐ ܝܢܐ، ܐܢܝ بحث ܝܢܐ ܐܝܬܢ، ܚܕܟܡܐ ܐܬܪ̈ܘܬܐ ܐܠܝ ܒܐܬܝܐ ܝܢܐ ܐܝܬܢ، ܚܕ سری همکاری ܫܘܪܝܐ ܝܢܐ ܥܒܕܐ ܡܢ ܕܐܢܝ ܐܬܪ̈ܘܬܐ ܪܚܡܘܬܐ ܕܘܣܬܘܬܐ ܐܝܬܠܗܘܢ، ܩܕ ܒܐܬܝܐ ܝܢܐ ܐܕܝ ܢܘܝܬܐ ܒܫܩܠܐ ܝܢܐ، ܒܠܟܐ ܕܡܢܢ ܒܫܩܠܐ ܝܢܐ ܕܘܟܐ ܐܚܪܬܐ ܙܒܘܢܐ ܟܘ ܡܢܕܝ ܝܢܐ، ܩܕ ܡܨܝ ܐܢ ܐܬܪ̈ܘܬܐ ܩܐ ܕܝܢ ܗܝܪܝ، ܝܥܢܝ ܚܕܟܡܐ ܐܪܙܐ ܐܬܝ ܥܒܪܝ ܩܕ ܒܣ ܥܪܚ ܒܚܝܠܐ ܕܐܠܗܐ ܚܙܚ ܕܐܟܝ ܕܥܒܕܝ. ܓܒܐ ܕܩܨܬܐ، هدفمندی یارانه ܗܠܐ ܩܕ مرحلهٔ دوم رئیس جمهور اصرار ܐܝܬܠܗ اجرا ܦܝܫܐ ܠܝܬܐ. ܗܠ ܕܐܗܐ ܕܩܝܩܐ ܕܗܡܙܡܢ ܥܡܘܟܘܢ مجلس ܟܠܝܬܐ ܝܠܗ، ܕܪܩܘܒܠܝܬܐ ܡܘܚܙܝܬܐ ܝܠܗ ܓܘ ܟܠܗ ܐܗܘܠܬܐ، ܡܛܝܬܐ ܝܠܗ ܠܚܕ ܐܝܟܢܝܘܬܐ ܩܕ ܦܩܬܐ ܗܘܝܬܐ ܝܠܗ ܟܣ رهبر، مقام معظم رهبری، ܬܡܐ ܓܡܥܬܐ ܗܘܝܬܐ ܝܠܗ ܒܝܠ مجلس ܘدولت، ܗܡܙܡܝܬ̈ܐ ܬܡܐ ܗܘܝܐ ܝܢܐ، ܩܕ ܗܪ ܬܪܝ ܬܠܬܐ ܝܘܡܢ̈ܐ ܩܕܡ ܐܕܝ رسماً ܐܚܪܢܐ آقای لاریجانی اعلام ܥܒܝܕܐ ܠܗ SMS ܘروزنامه ܫܘܠܐ ܒܕ ܗܘܝܬܘܢ ܬܦܝܩܐ، ܩܕ ܡܘܕܝ ܠܗ رهبر اصرار ܠܐ ܝܠܗ ܥܒܝܕܐ حتماً ܐܗܐ هدفمندی ܐܬܝܐ اجرا ܗܘܝܐ، ܝܠܗ ܬܚܡܢܘܢ ܐܘܪܚܝܐ ܡܫܟܚܘܢ ܩܕ ܟܠ ܡܢܕܝ ܐܙܠ ܒܚܕ ܐܝܟܢܝܘܬܐ ܨܦܝܝ. ܬܝܒܐ ܝܢܐ ܐܕܝ ܐܢܝ ܩܘܪܒܐ 15 ܝܘܡܢ̈ܐ ܒܠܟܐ نمایندگان اقتصادی مجلس، کمیسیون‌های اقتصادی، رؤسای کمیسیون‌های اقتصادی مجلس، ܡܢ تیم اقتصادی دولت، ساعت ܟܠ ܝܘܡܐ ܒܠܟܐ 4، 5 ساعت جلسات ܗܘܝܐ ܝܠܗ ܡܘܕܠܐ، ܒܐܬܝܐ ܝܢܐ ܗܡܙܘܡܐ ܝܢܐ، ܚܕܪܝܐ نمایندگان مجلس ܡܢ ܕܐܢܝ ܓܡܥܝܬ̈ܐ ܚܫܝܬ̈ܐ ܕܪܩܘܒܠܝܬܐ ܡܘܚܙܝܐ ܝܢܐ، ܓܘ جلسات عادی، جلسات غیر علنی، ܩܕ ܐܨܠܢ ܐܢܝ ܦܪ̈ܨܘܦܐ ܕܚܝܫܐ ܝܢܐ ܒܝܚܘܕ ܚܝܫܐ ܝܢܐ ܐܚܢܢ ܠܐ ܝܘܚ ܩܒܘܠܐ، ܩܡ ܐܢܝ ܚܝܫܐ ܝܢܐ، ܡܓܐ ܐܢܝ ܡܢܝ ܒܘܫ نماینده ܝܢܐ، ܩܕ ܐܙܠܝ ܝܬܒܝ، ܘܡܘܒܕ ܠܗܘܢ ܩܕ ܐܢܝ کمیسیون ܩܕ شریک ܝܢܐ ܓܘ ܕܐܢܝ، ܩܐ اعضای کمیسیون ܚܕܟܡܐ گزارشات ܝܗܒܝ ܠܗܘܢ. کمیسیون ܕܝܢ ܓܘ ܕܐܢܝ شریک ܝܠܗ آقای آقایی، نماینده سلمس، رئیس کمیسیون عمران ܝܠܗ، ܓܘ ܕܐܢܝ جلسات شریک ܝܠܗ، ܐܬܐ ܠܗ ܓܘ کمیسیون ܚܕܟܡܐ گزارشات ܝܗܒܐ ܠܗ، ܝܥܢܝ ܚܕܟܡܐ ܗܒܝܐ ܡܘܩܪܡ ܠܗ ܩܕ، ܡܘܕܥ ܠܗ ܩܕ ܥܠ ܚܕܟܡܐ ܚܘܠܬ̈ܐ ܒܪܚܫܐ ܝܢܐ ܩܕ ܒܡܝܬܐ ܐܬܝ ܗܘܝ. ܥܠܬܐ ܕܦܫܡܬܐ ܝܠܗ ܕܐܟܝ ܒܝܕܥܝܐ ܝܬܘܢ بودجه ܓܗܐ 15 ܒܐܙܪ طبق قانون ܦܝܫܐ ܡܘܩܪܒܬܐ، ܗܠ ܕܐܕܝ ܕܗܡܙܡܢ ܥܡܘܟܘܢ ܐܕܝܘܡ 8 ܒܒܗܡܢ بودجه ܠܐ ܝܠܗ ܐܬܝܬܐ، ܘܦܨܠܐ ܕܐܕܝ ܗܡܙܘܡܐ ܝܢܐ ܩܕ ܐܕܝܘܡ ܩܘܕܡܐ بودجه ܓܘ دولت تصویب ܕܗܘܝܐ، ܐܬܝ ܐܗܐ بودجه ܡܬܝ ܠܗ ܝܗܒܝ ܠܗ ܩܕ ܐܢܐ ܓܘ ܫܒܬܐ ܕܒܐܬܝܐ ܝܠܗ، ܝܥܢܝ 15 ܒܒܗܡܢ ܨܠܘܢ 45 ܝܘܡܢ̈ܐ ܦܝܫܐ ܝܢܐ ܩܐ بررسی ܘܩܕ ܐܢܝ 45 ܝܘܡܢ̈ܐ ܒܠܟܐ ܚܕ ܝܪܚܐ ܒܬ ܐܬܐ ܒܬ ܐܙܠ ܪܚܫܝ ܓܘ کمیسیون ܘܕܥܬܐ پیشنهادات ܘکمیسیون بررسی ܠܗ ܫܘܠܐ، عملاً ܐܗܐ بودجه ܩܐ ܓܘ ܕܐܗܐ ܫܢܬܐ ܠܐ ܡܨܐ ܐܬܝܐ ܡܛܝܐ ܩܕ تصویب ܐܬܝܐ ܗܘܝܐ. ܒܠܟܐ ܕܐܙܠ ܕܘ 12 ܕبودجه ܦܝܫܐ تصویب ܒܝܬܐ ܝܗܒܠܬܐ ܩܕ ܐܙܠ ܠܩܕܡܝܐ. ܐܗܐ ܓܢܗ ܚܕ ܐܝܟܢܝܘܬܐ ܝܠܗ، ܚܕ ترمز ܝܠܗ ܩܐ ܪܒܐ ܦܘܠܚܢ̈ܐ، ܩܐ ܪܒܐ ܓܘܓܐ ܩܕ ܒܥܝܚ ܥܒܕܚ ܠܗܘܢ، ܡܪܝܙܚ ܠܗܘܢ، ܡܩܪܒܚ ܠܗܘܢ، ܝܥܢܝ ܐܬܪܐ ܡܩܪܒ ܠܗܘܢ ܐܬܐ ܐܙܠ ܠܩܕܡܝܐ. ܐܢܐ ܐܗܘܠܬ̈ܐ ܝܢܐ، ܐܝܢܐ ܥܠܬܐ ܕܚܕܘܬܐ ܝܠܗ، ܝܥܢܝ ܡܓܕ، ܝܥܢܝ ܚܕ ܡܢ ܡܢܕܝܢ̈ܐ ܩܕ ܐܝܬܢ ܐܢܐ ܩܘܕܡܐ ܐܝܬ ܗܘܐ ܠܝ روزنامه رسالت ܫܘܠܐ ܐܒܪܪ ܚܙܝܬܘܢ ܠܗ مصاحبه ܕܐܝܬ ܗܘܐ ܠܝ، ܚܕ ܡܢ ܡܢܕܝܢ̈ܐ ܥܠ ܩܨܬܐ ܕܢܘܝܬܐ مصاحبه ܕܡܢܝ ܥܒܝܕܐ ܗܘܐ، ܐܡܝܪܝ ܠܐ ܝܠܗ ܐܗܐ ܩܨܬܐ ܕܩܝܡܐ ܐܬܝܐ ܙܪܒܐ ܡܚܝܐ ܥܠ ܕܗܘ ܡܠܬ، ܐܚܬܘܢ ܒܬܪ ܐܠܗܐ ܡܠܬ ܙܪܒܐ ܝܠܗ ܒܐܟܠܐ. ܐܝܢܐ ܡܠܬ ܕܐܝܪܢ ܙܐ ܗܝܒܝܗ ܡܢ ܐܝܕܐ ܠܐ ܝܗܒܐ ܠܗ. ܣܒܒ ܓܘ ܟܠ شرایط ܐܢ انسجام ܕܐܝܬ ܠܗ ܐܙܠ، ܐܚܬܘܢ ܒܥܝܬܘܢ دولت ܡܚܝܬܘܢ ܠܗ، متأسفانه ضرباته ܒܐܬܝܐ ܝܢܐ ܓܘ ܕܐܢܝ ܐܝܟܢܝܘܬ̈ܐ. ܘܐܗܐ ܡܠܬ ܐܕܝ ܪܙܝܐ ܕܐܠܗܐ ܝܠܗ. ܝܥܢܝ ܗܡܫܐ ܒܚܕ ܐܗܘܠ ܪܒܐ ܣܘܪܬܐ، ܒܚܕ ܕܢܐ ܟܪܬܐ ܟܡ ܚܪܬܐ ܦܩܕܘܢ ܥܠܘܠܢ̈ܐ ܡܠܝܐ ܝܢܐ. ܝܥܢܝ ܟܠܝܬܐ ܕܡܠܬ ܩܘܪܒܐ ܕܥܘܝܕܐ ܝܠܗ. ܐܝ ܒܨܘܪܬܐ ܐܢܐ ܚܫܬܝ ܐܗܐ ܝܠܗ، ܐܚܢܢ ܡܢ ܫܒܒܢ ܝܠܦܚ. ܡܢ ܫܒܒܢ ܝܠܦܚ ܥܕܢܐ ܚܕ ܣܢܝܩܘܬܐ ܐܝܬܠܢ، ܒܚܕ ܕܢܐ ܟܪܬܟܐ، ܒܚܕ ܕܢܐ ܟܦܠܐ، ܒܚܕ ܕܢܐ SMS، ܒܚܕ ܕܢܐ ܚܫ، ܒܚܕ ܕܢܐ ܡܚܒܪܬܐ، ܒܚܕ ܕܢܐ ܛܠܒܬܐ، ܓܡܥܚ ܚܕܪܘܢ ܕܥܘܝܕܐ ܝܠܗ. ܚܫܬ ܗܘܐ. ܓܡܥܚ ܚܕܪܘܢ ܕܥܘܝܕܐ ܝܠܗ. ܚܙܝܡܘܢ ܐܢ ܐܚܬܘܢ مجمع عمومی ܕܡܘܬܒܐ ܕܝܢ، ܚܕ ܐܚܟܝ ܕܐܕܝܘܡ ܐܬܝܬܘܢ ܬܝܒܝܬܘܢ ܝܬܒܝܬܘܢ، ܚܝܠܐ ܝܠܗ ܩܐ ܡܠܬ. مجمع عمومی ܕܥܕܬܢ ܐܙܚ ܝܬܒܚ، ܚܝܠܐ ܝܠܗ ܩܐ ܡܠܬܢ. ܡܢܝܢܐ ܒܓܪܫܐ ܒܛܘܪܘܟ. ܩܘܕܡܐ ܝܘܡܐ ܐܚܪܢܐ ܥܕܢܐ ܐܚܢܢ 40 ܓܢܬ̈ܐ ܕܐܬܝ ܒܬ في جماجمة عمومية ܕܡܘܬܒܢ. ܐܡܪܐ 40 ܓܢܬ̈ܐ ܐܚܬܘܢ ܒܐܬܝܐ ܝܬܘܢ بودجة ܒܥܝܬܘܢ ܛܠܒܝܬܘܢ. ܟܡܐ ܟܡ بودجة ܩܕ ܒܐܬܝܐ ܝܠܗ ܒܫܩܠܘܟ ܐܡܪܝ 40 ܩܐ 100 ܝܒܘܢܐ، 60 ܩܐ 100 ܒܫܩܠܘܢܐ ܐܪܡܢܝ، 40 ܩܐ 100 ܐܚܢܢ ܝܗܘܕܝ̈ܐ ܙܪܕܘܫܬܝ̈ܐ. ܨܠܡܢ ܟܡܐ ܡܛܝܐ ܩܐ. ܘܐܗܐ بودجة ܐܢܐ ܫܩܝܠܐ. ܡܕܪܟ ܐܝܬܠܝ ܗܐ، ܐܢܐ ܚܝܫܐ ܒܬܪܗ. ܒܢܝܬܐ ܕبودجة ܡܬܝܬܐ ܩܐ ܚܣܝܪܘܝܬ̈ܐ ܐܢܐ ܐܝܬܠܝ. گزارش ܕܩܕ آقای عارف ܝܗܒܢܐ ܓܘ ܬܠܬܐ ܦܬܘܬ̈ܐ. نمایندهٔ آشوریا درخواست ܥܒܕ ܠܗ ܓܘ ܚܘܬܡܐ.